ଜୟ ଜଗନ୍ନାଥ ପିଲାମାନେ, ମୁଇଁ ବଚ୍ଚନ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ଏଜୁକେସନାଲ ଚ୍ୟାନେଲକେ। ତ ପିଲାମାନେ, ଆଜି ଆମେ ସେଟ୍ର ୟୁନିୟନ କାଣା, ଇଣ୍ଟରସେକ୍ସନ କାଣା, ଡିଟେଲ ଆଜି ଡିସ୍କସନ୍ କର୍ମା, ପଢ଼ମା। ଓକେ, ତ ଚାଲୁନ୍ ଷ୍ଟାର୍ଟ କର୍ମା ସେଟ୍ର ଅପରେସନ୍ ଗୁଡ଼ାକ। ତ ପିଲେ, ୟୁନିୟନ ବୋଇଲେ କାଣା ରେ? ୟୁନିୟନ ଫାର୍ଷ୍ଟ ପଢ଼ମା ଆମେ। ୟୁନିୟନ ବୋଇଲେ କାଣା? The union of set A and B। ଆମକୁ ଯୁଡ଼େ ସେଟ୍ ଦେଇଥିବା A ଆଉ B, ଡିନୋଟେଡ୍ A union B। ତାହାକେ ୟୁନିୟନକେ ଆମେ A union B କରି ଲେଖମା। ୟୁନିୟନକେ କାଁ ବୋଲି ଲେଖମା? A union B କରିକି ଲେଖମା। ୟୁନିୟନ ସିମ୍ବଲରେ ଲେଖା ହେସି। କ୍ଲିୟର? ତ A union B is the set of all elements that belongs to A, B or both। ତାର ତ A union B ବୋଇଲେ କାଣା ଯେ A union B ଏନ୍ତା ଗୁଟେ ସେଟ୍ଟେ ହେବା, ଯେନ୍ଟା କି A set ଆଉ B set ଦୁହି ଜଣଙ୍କର ସବୁ ଏଲିମେଣ୍ଟସକେ ଆମେ ସେଥିରେ ଲେଖମା। A ର ବି ଲେଖମା, B ର ବି ଏଲିମେଣ୍ଟସ ଲେଖମା, ଆର୍ ଦୁହି ଜଣଙ୍କର ଯେନ୍ କମନ୍ ଏଲିମେଣ୍ଟସ ଥିବା, ସମାନ ଏଲିମେଣ୍ଟସ, ତାହାକେ ବି ଲେଖମା। ସମସ୍ତଙ୍କୁ ଲେଖବାରଟା ହଉଛେ A union B। Okay, A union B କେ ପିଲେ ଆମେ କେନ୍ତି କରି ସେଟ୍ ବିଲ୍ଡର ମେଥଡରେ ଲେଖି ପାରମା, ସୂତ୍ର ପଦ୍ଧତିରେ? A union B equal to x such that x element A, x element B। ତାର ଅର୍ଥ ଇନେ x ଟା କାଣା? A ର ବି ଏଲିମେଣ୍ଟ ହେବା, B ର ବି ଏଲିମେଣ୍ଟ ହେବା। ତାର ଭେନ୍ ଡାଇଗ୍ରାମ କେନ୍ତା ହେବା ରେ ପିଲେ? ତାର ଭେନ୍ ଡାଇଗ୍ରାମ ହେବା, ଏ ଦେଖ, ଏଟା ଭେନ୍ ଡାଇଗ୍ରାମ। A ଗୁଟେ ସେଟ୍, B ଗୁଟେ ସେଟ୍, A ର ଉପାଦାନ, B ର ଉପାଦାନ ସମସ୍ତଙ୍କୁ ନିଆ ହଉଛେ, ଆଉ ଦୁଇ ଜଣଙ୍କର କମନ୍ ଏଲିମେଣ୍ଟସକେ ବି, ଇ ତିନ୍ହି ପାର୍ଟକେ ମିଶିକିରି A union B ବୋଲି କହେମା। A set ର ବି ଉପାଦାନ ଲେଖମା, B set ର ବି ଉପାଦାନ ଯେତେ ଲେଖମା, ଆଉ ଯେନ୍ ମଝାରେ ଟିକେ ଯେନ୍ ଅଛେ ଜାଗାଟେ, ଏଟା ହଉଛେ ଦୁଇ ଜଣଙ୍କର କମନ୍ ଜାଗା। ଓକେ, ସମାନ ଏଲିମେଣ୍ଟ ଭିତରେ ଯେନ୍ଟା ଥିବେ, ସେଟା ଏଇ ଜାଗାରେ ରହେବା। ତ ଏଇ ସମସ୍ତଙ୍କୁ ଲେଖମା, A ର ବି, B ର ବି, ଆଉ ଦୁଇ ଜଣଙ୍କର କମନ୍ ଏଲିମେଣ୍ଟସକେ ବି ଗୁଟେ ନେ ସମସ୍ତଙ୍କୁ ଲେଖବାରଟା ହଉଛେ A union B। ବୁଝିହେଲା ଭେନ୍ ଡାଇଗ୍ରାମ? ଓକେ, ତ A union B କେନ୍ଟାକେ ରିପ୍ରେଜେଣ୍ଟ କଲା? A union B ଇ ଟୋଟାଲଟାକେ ରିପ୍ରେଜେଣ୍ଟ କଲା। ଓକେ, A union B କେନ୍ ଜାଗାକେ ରିପ୍ରେଜେଣ୍ଟ କଲା? ଇ ଭେନ୍ ଡାଇଗ୍ରାମର ଟୋଟାଲଟାକେ A union B represent କରୁଛେ। ବୁଝି ହଉଛେ? ତାପରେ ଦେଖ, ପ୍ରପର୍ଟି କିଛିଟା ପଢ଼ମା A union B ର। ଦେଖ, ପହଲା ପ୍ରପର୍ଟି କାଁ ବେଲା? ଆମେ ଦେଖ, ଏଟା A set, ଏଟା B set, ଯୁଡ଼େ ସେଟ୍ ନେଲା ଆମେ, A union B represent କର୍ମା ଦୁଇଟାକେ। A union B, A union B ବୋଇଲେ କାଣା? ଟୋଟାଲଟାକେ ଆମେ ରିପ୍ରେଜେଣ୍ଟ କର୍ମା, ସବୁ ଏଲିମେଣ୍ଟକେ ନେଇକିରି ଆମେ A union B ଲେଖସୁଁ। ତ ଯଦି A ଟା ଇନେ ସବୁବେଲେ ଦେଖ ବୋଇଲେ A set ଟା କାଣା ହେବା? A union B set ର ସବସେଟ୍ ହେବା। କାଁ ହେବା? ସବୁବେଲେ A set ଟା A union B ର ଗୁଟେ ସବସେଟ୍ ହେବା କି ନି ପିଲେ? A ର ଉପାଦାନ A union B set ରେ ଅଛେ କି ନାଇଁ, ମତେ କହ। A union B ଯେନ୍ ଗୁଟେ ସେଟ୍ ବନାମା ଆମେ, A union B set ରେ A ର ଉପାଦାନ ଅଛେ କି ନାଇଁ? So A is a subset of A union B। ଠିକ୍ ସେନ୍ତା B is a subset of A union B ବି ହେବା। B ର ଉପାଦାନ ମାନେ ବି ତାର ତ A union B set ରେ ଅଛନ୍, ତାର ଭିତରେ ଅଛନ୍। ବୁଝି ହଉଛେ କି ନାଇଁ? A set, B set ନେଇକିରି ଆମେ A union B set କାଢ଼ିଦେମା, ସବୁ ଏଲିମେଣ୍ଟକେ ଲେଖିଦେମା। ତ A union B set ଭିତରେ A ର ସେଟ୍ ବି ଅଛନ୍ ଉପାଦାନ ମାନେ ସବୁ, ଆର୍ B set ର ବି ଉପାଦାନ ମାନେ ସବୁ ଅଛନ୍। So A is a subset of A union B, B is a subset of A union B ହେବା। ଏଟା ପହଲା ପ୍ରପର୍ଟି ବୁଝି ହେଲା। ଦୁଇ ନମ୍ବର ପ୍ରପର୍ଟି କହୁଛେ, କେତେବେଲେ ପିଲେ A union B ର ଭ୍ୟାଲୁ ଖାଲି A set ହେବା? ଯେତେବେଲେ A set ର ଭିତରେ B ର ସବୁ ଉପାଦାନ ଥିବେ। When B is a subset of A, ତାର ତ B ର ସବୁ ଉପାଦାନ A set ରେ ଥିବେ। B is a subset of A, ତାର ମିନିଂ କାଣା କି ଜାନିଛ? B is a subset of A ର ଅର୍ଥ ହଉଛେ B set ର ସବୁ ଉପାଦାନ A set ଭିତରେ ଥିବେ। ତାହେ କହମା B is a subset of A। Diagram ଦେଖି ପାରୁଛ? ଦେଖ, ଉପରର ସର୍କେଲଟା A set କେ ରିପ୍ରେଜେଣ୍ଟ କରୁଛେ, ଭିତରର ସର୍କେଲଟା B set କେ ରିପ୍ରେଜେଣ୍ଟ କରୁଛେ। ତ ଦେଖ, B ର ସବୁ ଉପାଦାନ, ଇ ଟିକର, ଇ ସବୁ ଉପାଦାନ A set ଭିତରେ ଆସୁଛେ କି ନାଇଁ? ଆମର A set ଭିତରେ ଆସୁଛେ, B ର ସବୁ ଉପାଦାନ A set ଭିତରେ ଆସୁଛେ, ହଁ କି ନାଇଁ? ସୋ ଇନେ କାଣା ହେଇଛେ? B is a subset of A। Clear? ବୁଝି ହଉଛେ? ତ B ଯେତେବେଲେ A set ଭିତରେ ରହେବା, B is a subset of A ହେବା, ତ A union B କଲେ କାଣା ହେବା? ଖାଲି A ର ଉପାଦାନ ସବୁ ଆସବା। So A union B equal to A ହେବା, ଯଦି B is a subset of A। ବୁଝି ହଉଛେ? 3 ନମ୍ବର ପଏଣ୍ଟ କାଁ ବଏଲା? କେତେବେଲେ A union B ର ଭ୍ୟାଲୁ B ହେବା? A union B ଯେତେବେଲେ ଆମେ କାଢ଼ମା, A union B ର ଭ୍ୟାଲୁ B କେତେବେଲେ ହେବା? ଯେତେବେଲେ A subset ର ସବୁ ଉପାଦାନ B ଭିତରେ ଥିବେ। When A is a subset of B। ଯେତେବେଲେ A ର ସବୁ ଉପାଦାନ, ଏଟା A set ହେ, ଏଟା A set ହେ, A ର ଯଦି ସବୁ ଉପାଦାନ B set ଭିତରେ ରହୁଛନ୍, ଏଟା କାଣା? ଏଟା ହଉଛେ B set. ଯଦି A set ର ସବୁ ଉପାଦାନ B set ଭିତରେ ଆସିଗଲେ କି ନି ବୋଇଲେ ଦେଖ, A is a subset of B। So ଇନେ A union B କଲେ କାଣା ହେବା? A union B କଲେ B set ର ଉପାଦାନ ମାନେ ହିଁ ଆଏବା ସବୁ। ବୁଝି ହେଲା? ପହଲା ଡାଇଗ୍ରାମ ରେ B is a subset of A ଅଛେ, ତ ଯେତେବେଲେ A union B କାଢ଼ମା, A answer ଆସବା। ଆର୍ 2 ନମ୍ବର ଡାଇଗ୍ରାମ ରେ କାଣା ଆସବା? 2 ନମ୍ବର ଡାଇଗ୍ରାମ ରେ A is a subset of B ଅଛେ, A ର ସବୁ ଉପାଦାନ B ଭିତରେ ଅଛନ୍। ସୋ ଯେତେବେଲେ ଆମେ ଇନେ A union B କାଢ଼ମା, B answer ଆସବା, B set ଆସବା ଆନ୍ସର। ବୁଝି ହେଲା କି ନାଇଁ? ତାରପରେ ନେକ୍ସଟ କେ ଯିମା। ପିଲେ, କିଛିଟା ଏକ୍ଜାମ୍ପଲ୍ ଆମେ ବୁଝମା। ପୁରା ବେସିକ୍ ରୁ ପଢ଼ା ହଉଛେ, କିଛିଟା ଏକ୍ଜାମ୍ପଲ୍ ଆମେ ବୁଝମା। ନୋଟ୍ ଖାତା ପେନ୍ ରଖିକିରି, ନିଜର ପାଖେ ରଖିକି ଟିକେ ଟିକେ ଲେଖି ଦଉଥ, ଓକେ? ବୁଝୁଥ, ଲେଖୁଥ। ତ ଦେଖ, ଏକ୍ଜାମ୍ପଲ୍ଟେ ବୁଝମା। ଯୁଡ଼େ ସେଟ୍ ଆମକୁ ଦେଇଛେ, ଏ ସେଟ୍ ଦେଇଛେ ଆଉ ବି ସେଟ୍ ଦେଇଛେ। କାଣା କାଣା ଦେଇଛେ? ଏ ସେଟ୍ ଦେଲା 1 2, ବି ସେଟ୍ ଦେଲା 2 3। ଏ ସେଟ୍ ଆଉ ବି ସେଟ୍ ଯୁଡ଼େ ସେଟ୍ ଦେଲା। Find A union B equal to କେତେ? ଏ ୟୁନିୟନ ବି କେନ୍ତିରେ କାଢ଼ମା ଦେଖ। ପହେଲା ଏ ସେଟ୍ ଲେଖିଦେଲି 1 2, ୟୁନିୟନ ବି ସେଟ୍ ଲେଖିଦେଲି 2 3। ତ ୟୁନିୟନ ବୋଇଲେ କାଣା କହିଥିଲି ତମକୁ? ୟୁନିୟନ ବୋଇଲେ କହିଥିଲି ଏ ର ବି ଉପାଦାନ ମାନଙ୍କୁ ଲେଖମା, ବି ର ବି ଉପାଦାନ ମାନଙ୍କୁ ଲେଖମା, ଆଉ ତାଙ୍କର କମନ ଏଲିମେଣ୍ଟ ମାନଙ୍କୁ ବି ଲେଖମା। ତ ଦୁହି ଜଣଙ୍କ ଭିତରେ କମନ କିଏ ଅଛେ ରେ ପିଲେ? କମନ ଏଲିମେଣ୍ଟ ହେଲା 2। ଦେଖ, ଦୁହିନେ 2 ଅଛେ, ତ 2 କେ ବି ଲେଖମା, ଇନର 1 କେ ବି ଲେଖମା, ସେନର 3 କେ ବି ଲେଖମା। ତ କାଣା ହେଇଯିବା? 1 2 3। ଏ ୟୁନିୟନ ବି କାଣା ହେଇଯିବା? 1 2 3। ବୁଝିହେଲା? ଦେଖ ପିଲେ, ଡାଇଗ୍ରାମ ଟିକେ ବୁଝିଯିମା, ଭେନ୍ ଡାଇଗ୍ରାମ କାଟିଛେଁ। ଏ ସେଟ୍ ରେ ଦେଖ ପିଲେ, ଏଟା ହଉଛେ ଏ ସେଟ୍ କେ ରିପ୍ରେଜେଣ୍ଟ କରୁଛେ, ଯେନେ କି ଏଲିମେଣ୍ଟ କିଏ କିଏ? 1 ଆଉ 2। ଏଟା ହଉଛେ ବି ସେଟ୍ କେ ରିପ୍ରେଜେଣ୍ଟ କରୁଛେ, ଯେନ୍ଟା କି ବି ସେଟ୍ ଗୋଲ ଭିତରେ କିଏ କିଏ ଅଛନ୍? 2 ଆଉ 3। ଆଉ ଦେଖ, ଇଚ୍ ପର୍ସନଟା ହଉଛେ କମନ ଏଲିମେଣ୍ଟ, ଯେନ୍ଟା କି ଦୁହି ଜଣଙ୍କର ସେଟ୍ ର ସମାନ ଏଲିମେଣ୍ଟ, ଯେନ୍ଟା କି ଦୁହିନେ ଥିବା, 2 ଅଛେ ଦୁହିନେ। ତ ସମସ୍ତଙ୍କୁ ଲେଖବାଟା ହଉଛେ ୟୁନିୟନ ବି, ବୋଇଲେ ସମସ୍ତଙ୍କୁ ଲେଖଲେ କାଣା ହେବା? 1 2 3। କାଣା ହେବା? 1 2 3। ବୁଝିହେଲା? ଆଉ ଗୁଟେ କ୍ୱେଶ୍ଚନ ଦେଖମା ପିଲେ, ଆଉ ଗୁଟେ ସେଟ୍ ଦେଲା। ଦେଖ, ଏ ଇକ୍ୱାଲ ଟୁ ମନେକର ଦେଇଛେ 1 2 ସେଟ୍ ଦେଇଛେ। ଏ ସେଟ୍ 1 2 ଦେଲା, ବି ସେଟ୍ 1 2 3 ଦେଲା। ତ ଦେଖ ପିଲେ, ଇନେ ଭଲସେ ନିହା କର, ଏ ସେଟ୍ ଟାର 1 2 ଏଲିମେଣ୍ଟ ଦେଖ, ବି ସେଟ୍ ରେ 1 2 ଏଲିମେଣ୍ଟ ଅଛନ୍। ଦେଖ, ଇ 1 2 ଦୁହି ଏଲିମେଣ୍ଟ ଇ ବି ସେଟ୍ ରେ 1 2 ଅଛନ୍। ଦେଖ, ବୋଇଲେ ଇନେ କାଣା ହେଇଛେ? ଏ ର ସବୁ ଉପାଦାନ ବି ଭିତରେ ଅଛନ୍। ତ ପିଲେ, ଏଟା କାଁ କଣ୍ଡିସନ? A subset of B। ଏ ର ସବୁ ଉପାଦାନ ବି ଭିତରେ ଅଛନ୍। ତ ଭେନ୍ ଡାଇଗ୍ରାମ ଦେଖ, ଭେନ୍ ଡାଇଗ୍ରାମ କଟା ହେଇଛେ। ଭିତରେ ରହେଲା ଏ ସେଟ୍, ଯାର ଭିତରେ କି 1 2 ଏଲିମେଣ୍ଟ ରହିଲେ, ବାହାରେ ରହେଲା ବି ସେଟ୍, ଯାର ଭିତରେ କି ଏଲିମେଣ୍ଟ କିଏ କିଏ? 1 2 ଆଉ 3, ତିନିଟା ହେବା। ବି ସେଟ୍ ଭିତରେ ଏ ସେଟ୍ଟା ଯାଉଛେ ନା, ତ ବି ସେଟ୍ ଏଲିମେଣ୍ଟ କାଣା ହେବା? 1 2 3 ହେବା। ତ ଇମାନଙ୍କର ୟୁନିୟନ କଲେ କାଣା ହେବା? ଦେଖ, ଏ ଜାଗାରେ 1 2 ଲେଖା ହେଲା, ବି ଜାଗାରେ 1 2 3 ଲେଖା ହେଲା। ସୋ ଏ ୟୁନିୟନ ବି କଲେ କେତେ ହେବା? 1 2 3। ତାପରେ ଦେଖ, କ୍ୱେଶ୍ଚନ ନମ୍ବର 2 କାଁ ବୋଲଛେ? କ୍ୱେଶ୍ଚନ ନମ୍ବର 2 କାଁ ବୋଲଛେ ଦେଖ, ଆର୍ ଗୁଟେ ସେଟ୍ ଦେଲା, ଏ ଇକ୍ୱାଲ ଟୁ ଦେଲା 1 2 3 4, ବି ଇକ୍ୱାଲ ଟୁ ଦେଲା 3 4। ଇନେ ଉଲ୍ଟା ହେଇଛେ ଦେଖ, ଇନେ ବି ର ସବୁ ଉପାଦାନ 3 4 ଆମର ଏ ସେଟ୍ ଭିତରେ ଅଛନ୍। ତ ଇନେ କାଣା ହେଇଗଲା? B is a subset of A ହେଇଗଲା। କାଣା ହେଇଗଲା ଇନେ? ଇନେ ହେଇଗଲା B is a subset of A ହେଇଗଲା। ବି ର ସବୁ ଉପାଦାନ ଏ ଭିତରେ ଅଛନ୍। ତ ଭେନ୍ ଡାଇଗ୍ରାମ ରେ କାଢ଼ଲେ କେନ୍ତା ହେବା? ଭିତରଟା ହଉଛେ ବି ସେଟ୍। ଦେଖ, ବି ସେଟ୍ ରେ 3 ଆଉ 4 ଅଛନ୍, ଭିତରି ଗୋଲ କେ ଦେଖ। ବାହାରର ଗୋଲ ହଉଛେ ଏ ସେଟ୍, ସେଥିରେ ଆମର କେନ୍ କେନ୍ ଏଲିମେଣ୍ଟ ଅଛନ୍? 1 2 3 4 ସବୁ ଅଛନ୍। ଏ ଭିତରେ ସବୁ ପଲେଇ ଆସୁଛେ ନା, ଏ ଭିତରେ ବି ଅଛେ, ବୋଇଲେ ଏ ସେଟ୍ ରେ ବି ର ଉପାଦାନ ମାନେ ବି ଆସି ଯାଉଛନ୍। ସୋ ଇନେ କାଣା ହେଇଛେ? B is a subset of A ହେଇଛେ। ତ ଏଥିରେ ଯେତେବେଳେ ଆମେ ଏ ୟୁନିୟନ ବି କର୍ମା, କାଣା ହେବା? ଏ ସେଟ୍ ଆସବା। ଦେଖ, 1 2 3 4 ଲେଖଲା ଏ ଜାଗାରେ, ବି ଜାଗାରେ 3 4 ଲେଖଲା, ୟୁନିୟନ କଲେ 1 2 3 4। କାରଣ ଯେତେବେଳେ ବି ର ସବୁ ଉପାଦାନ ଏ ଭିତରେ ରହିବେ, ଯେତେବେଳେ ଆମେ ଏ ୟୁନିୟନ ବି କାଢ଼ମା, ତ ଆନ୍ସର ଆମର କାଣା ହେଇଯିବା? ଆନ୍ସର ହେଇଯିବା ଏ ସେଟ୍ ହେଇଯିବା। Okay, B is a subset of A। ଏଟା ସେ ପ୍ରପର୍ଟି ମାନେ ଏଇଟା ଆମକୁ ଗୁଟେ ପ୍ରକାର ପ୍ରପର୍ଟିର ନମ୍ବର ଦେଇଛେ ଏଇଟା। ଓକେ, ତାପରେ ଦେଖ, ଆଉ ଗୁଟେ କ୍ୱେଶ୍ଚନ ଦେଖମା। କ୍ୱେଶ୍ଚନ ନମ୍ବର 3 କାଁ ବଏଲା ଦେଖ, ଯୁଡ଼େ ସେଟ୍ ଦେଇଛେ, ବାକି ନା ତାଲିକା ପଦ୍ଧତିରେ ନାଇଁ ଦେଇ, ଲିଷ୍ଟ ମେଥଡ ନାଇଁ ଦେଇ, ଆମକୁ ନା ସେଟ୍ ବିଲ୍ଡର ମେଥଡ ଦେଇଛେ। A x such that x equal to 2n plus 1 ଦେଇଛେ, n belongs to Z। Z ବେଲେ କାଣା? ଇଣ୍ଟିଜର। Z ବେଲେ କାଣା ରେ ପିଲେ? Z ବେଲେ ଇଣ୍ଟିଜର। Z set ଆମେ ଜାନିଛୁ, Z set ରେ 0 ବି ରହେସି, ପଜିଟିଭ ନମ୍ବର ମାନେ ବି ରହେସନ୍, ନେଗେଟିଭ ନମ୍ବର ମାନେ ବି ରହେସନ୍। ଓକେ, ଏଟା ସବୁ Z, ଏଟା କି କାହାକେ ରିପ୍ରେଜେଣ୍ଟ କରୁଛେ? ଏଟା ହଉଛେ Z set. Z ବେଲେ କାଣା? Z ବେଲେ ହଉଛେ ଇଣ୍ଟିଜର। ଓକେ, ଏଟା ଇନଫାଇନାଇଟ୍ ସେଟ୍ ହେ। କାଏଁ ସେଟ୍ ଏଟା? ଏଟା ଇନଫାଇନାଇଟ୍ ସେଟ୍ ହେ। ଦେଖ ପିଲେ, 2n plus 1 ଫର୍ମୁଲାରେ ଆମେ ଭ୍ୟାଲୁ ମାନେ ପକାମା। 2n plus 1 ରେ ଭ୍ୟାଲୁ ମାନେ ପକାଲେ କାଣା ହେବା? n ଜାଗାରେ 0 ପକାଲେ 1 ଆସଲା, n ଜାଗାରେ 1 ପକାଲେ 2 କେ 2 3 ଆସଲା, 2 ପକାଲେ 2 ଦୁନେ 4 5 ଆସଲା। ନେଗେଟିଭ ନମ୍ବର ମାନେ ପକାଲେ ବି ଏନ୍ତା -1, -3, -5 ଆସବା। ତ ଏ ସେଟ୍ କେ ଲେଖିଦେଲା। B set ଦେଲା x such that x equal to 2n ଦେଲା। 2n ଫର୍ମୁଲାରେ ପକାଲେ n ଜାଗାରେ 0 ପକାଲେ 0, 1 ପକାଲେ 2 ଏକେ 2, 2 ପକାଲେ 2 ଦୁଣେ 4, 3 ପକାଲେ 2 ତିରି 6, ଏନ୍ତି ବଢ଼ତେ ଯିବା। ଇଆଡ଼େ ନେଗେଟିଭ ନମ୍ବର ଆମେ Z ନେବାର ଅଛେ ନା, Z ବେଲେ କାଣା? ଇଣ୍ଟିଜର ହେ। -1 ପକାଲେ -2, -2 ପକାଲେ -4, 2 ଦୁଣେ 4। 2n ଫର୍ମୁଲାରେ ଆମେ ଭ୍ୟାଲୁ ମାନେ ପକାଲା। ତ ଦୁଇ ସେଟ୍ କେ ଆମେ ଲେଖିଦେଲା, ଏ ସେଟ୍ ଜାନଲା, B set କାଢ଼ଲା। ତାପରେ ଏ ୟୁନିୟନ B କଲେ କାଣା ହେବା? ଦେଖ, ଇ ଏ ସେଟ୍ ରେ ସବୁ ଅଡ୍ ନମ୍ବର ମାନେ ଆସିଛେ। ଦେଖ, ଏ ସେଟ୍ ରେ ସବୁ ଅଡ୍ ନମ୍ବର ମାନେ ଆସିଛେ, ଆର୍ B set ରେ ସବୁ ଇଭିନ୍ ନମ୍ବର ମାନେ ଆସିଛେ। ତ ଏ ୟୁନିୟନ B କଲେ କାଣା ହେବା? ଦୁଇଟା ମିଶିଯିବେ। ତ ଇଭିନ୍ ଅଡ୍ ମିଶିଗଲେ କାଣା ହେଇଯିବା? ସେଟା ଟୋଟାଲ Z set ପଲେଇ ଆସବା, ଇଣ୍ଟିଜର ସେଟ୍ ପଲେଇ ଆସବା। ଇନେ ତ 0, 2, 4, 6 ଇଭିନ୍ ନମ୍ବର ମାନେ ବି ରହେଲା, 1, 3, 5, 7 ଅଡ୍ ନମ୍ବର ମାନେ ବି ରହେଲା। ତ ସବୁକେ ଗୁଟେ ନେ ଲେଖବାଟା ହଉଛେ କାଣା? ଇଣ୍ଟିଜର ବାହାରଲା, ଇଣ୍ଟିଜର ସେଟ୍ ବାହାରଲା ଆନ୍ସର। ବୁଝିହେଲା? ତ ପିଲେ ମନେ ରଖିଥ, 2n ଥିଲେ ହଉଛେ ଇଭିନ୍ ନମ୍ବର, 2n plus 1 ଥିଲେ କାଣା? 2n plus 1 ଥିଲେ ଅଡ୍ ନମ୍ବର। ଆନ୍ସର ହେଇଯିବା option number B, Z, integer set. Okay, ତାରପରେ ପଢ଼ମା ଇଣ୍ଟରସେକ୍ସନ। ତାରପରେ କାଣା ପଢ଼ମା ଆମେ? ଇଣ୍ଟରସେକ୍ସନ। ଇଣ୍ଟରସେକ୍ସନ ବୋଇଲେ କାଣା ରେ ପିଲେ? ଇଣ୍ଟରସେକ୍ସନ ରେ କାଁ ହେସି ପିଲେ? ଇଣ୍ଟରସେକ୍ସନ କେ ଆମେ ଇଣ୍ଟରସେକ୍ସନ ସିମ୍ବଲ ଏକ୍ସଟ୍ରା ଅଲଗା ଅଛି, intersection symbol A intersection B ଆକାରେ ଲେଖା ହେସି। A intersection B ଆକାରେ ଲେଖା ହେସି। A intersection B ଦେଖ, the intersection of A and B is the set of element common to both A and B. ଦେଖ ପିଲେ, A intersection B ରେ ଦୁହି ସେଟ୍ ର କମନ ଏଲିମେଣ୍ଟ କେ ଲେଖା ହେସି। କେନ୍ଥିରେ? ଦୁହି ସେଟ୍ ର କମନ ଏଲିମେଣ୍ଟ କେ ଲେଖା ହେବା। ଦୁହି ଜଣଙ୍କର ଯେନ୍ଟା କମନ ଥିବା, ସମାନ ଥିବା, ତାହାକେ ନ ଖାଲି ଲେଖବାଟା A intersection B। ଇତାର ଆଗରୁ ଆମେ ଏ ୟୁନିୟନ ବି ପଢ଼ିଥିଲା। ଏ ୟୁନିୟନ ବି ରେ କାଁ କରୁଥିଲା? ଆମେ ଏ ର ବି ଉପାଦାନ ଲେଖୁଥିଲା, ବି ର ବି ଉପାଦାନ ଲେଖୁଥିଲା, ଆର୍ କମନ ଏଲିମେଣ୍ଟସ୍ କେ ବି ଥରେ ଲେଖୁଥିଲା। କିନ୍ତୁ ଏ ଇଣ୍ଟରସେକ୍ସନ ବି ରେ କାଣା ଲେଖମା? ଦୁହି ଜଣଙ୍କର କମନ ଏଲିମେଣ୍ଟସ୍ କେ ଖାଲି ଲେଖମା। ଦୁହି ଜଣଙ୍କର ସେଟ୍ ରେ ଯେନ୍ଟା କମନ ଥିବା, ସମାନ ଥିବା, ତାହାକେ ଖାଲି ଲେଖବାଟା ହଉଛେ ଇଣ୍ଟରସେକ୍ସନ। ବୁଝି ହଉଛେ କି ନାଇଁ? ତ ଏ ଇଣ୍ଟରସେକ୍ସନ ବି କେ ଆମେ ସୂତ୍ର ପଦ୍ଧତି ଲେଖିଲେ କାଣା ହେବା? X such that x belongs to A, x belongs to B। X ଟା ଏ ରେ ବି ଥିବା, x ଟା ବି ରେ ବି ଥିବା, ବଟ୍ ଦୁହି ଜଣଙ୍କର କମନ ଥିବା। ଓକେ, ତ ପିଲେ ଭେନ୍ ଡାଇଗ୍ରାମ ଟିକେ ବୁଝମା। ଦେଖ ପିଲେ, ଏଟା ଏ ସେଟ୍, ଏଟା ବି ସେଟ୍। ଦୁହି ଜଣଙ୍କର କମନ ଏଲିମେଣ୍ଟସ୍ କେନ୍ ଜାଗାରେ ରହିସି ରେ ପିଲେ? କମନ ଏଲିମେଣ୍ଟ ଦୁହି ଜଣଙ୍କର ନେ ଯେନ୍ଟା ଅଛେ, ସମାନଟା ଯେନ୍ଟା ଅଛେ, ଇ ଜାଗାରେ ରହିସି କମନ ଏଲିମେଣ୍ଟସ୍। ସୋ ଇ ଜାଗାଟା ହେଇଯିବା ଏ ଇଣ୍ଟରସେକ୍ସନ ବି। କେନ୍ ଜାଗାଟା? ଇ ଏରିଆଟା ହେଇଯିବା ଏ ଇଣ୍ଟରସେକ୍ସନ ବି। ବୁଝିବୁଝେ? ଏ ୟୁନିୟନ ବି ରେ କାଣା ହଉଥିଲା? ଟୋଟାଲ କେ ଆମେ ଏ ୟୁନିୟନ ବି ରିପ୍ରେଜେଣ୍ଟ କରୁଥିଲା, କିନ୍ତୁ ଏ ଇଣ୍ଟରସେକ୍ସନ ବି ଟା ଇ କମନ ଏଲିମେଣ୍ଟସ୍ ହଉଛେ ଏ ଇଣ୍ଟରସେକ୍ସନ ବି। ବୁଝିହେଲା କି ନାଇଁ? ଦୁଇ ସେଟ୍ ରେ ଇ ପୋର୍ସନଟା ଆସୁଛେ କି ନାଇଁ? ଏ ସେଟ୍ ରେ ବି ଆସୁଛେ, ବି ସେଟ୍ ରେ ବି ଆସୁଛେ। ତ ଏକ୍ସାମ୍ପଲ ଦେଖ ପିଲେ, ଯୁଡ଼େ ସେଟ୍ ଆମକୁ ଦେଲା, ଏ ହେଲା 1 2 3, ବି ହେଲା 2 3 4, ଯୁଡ଼େ ସେଟ୍ ଦେଲା। ଏ ଇଣ୍ଟରସେକ୍ସନ ବି କାଁ କରମା? ଏ କେ ସେଟ୍ କେ ଲିଖିଦେଲା, ବି ସେଟ୍ କେ ଲିଖିଦେଲା, ଇଣ୍ଟରସେକ୍ସନ ଚିହ୍ନା ଦେଲା। ଦୁଇ ଜଣଙ୍କର କମନ କେନ୍ଟା ଅଛେ ରେ ପିଲେ? କେନ୍ ଟିକର କମନ ଅଛେ ଦୁହି ନେ? 2 3। ଦେଖ, ଦୁହି ନେ ଅଛେ ସମାନ, ଦୁହି ନେ 2 3 ସମାନ ଅଛେ। ତ ଇଣ୍ଟରସେକ୍ସନ କାଣା ହେଇଯିବା? 2 3 ହେଇଯିବା ଆନ୍ସର। ଏଟା କାଣା ହେଇଯିବା ଇଣ୍ଟରସେକ୍ସନ? ଦୁଇ ସେଟ୍ ର ଇଣ୍ଟରସେକ୍ସନ କାଣା ହେବା? 2 3 ହେବା। ଏଟା 4 ନାଇଁ, ଏଟା 4 ଭୁଲରେ ଲେଖା ହେଇଛେ, 4 ନାଇଁ ହୁଏ, 2 3 ହେବା ଆନ୍ସର ଇଣ୍ଟରସେକ୍ସନ। ବୁଝିହେଲା କି ନାଇଁ? ତ ଭେନ୍ ଡାଇଗ୍ରାମ ରେ କାଟିଦେଲେ କାଣା ହେବା ଦେଖ। ଦେଖ, ଏ ସେଟ୍ କେ ମୁଇଁ କାଟଲି ଭେନ୍ ଡାଇଗ୍ରାମ ରେ, ଏ ସେଟ୍ ରେ ଲେଖଲି କାଣା? 1 2 3 ରହେଲା। ବି ସେଟ୍ ର ଏଲିମେଣ୍ଟ କାଣା କାଣା? 2 3 4 ରହେଲା। ଆର୍ କମନ କେନ୍ ଜାଗା? କମନଟା ହଉଛେ 2 3, ଖାଲି ଦୁହି ଗୋଲ ରେ ଯେନ୍ଟା କି ଅଛେ। ସୋ ଇଣ୍ଟରସେକ୍ସନ ହେଇଗଲା 2 ଆଉ 3। ବୁଝିହେଲା? ନେକ୍ସଟ କ୍ୱେଶ୍ଚିନ୍ କେ ଯିମା। ଏ ଇକ୍ୱାଲ ଟୁ ଦେଖ, x such that x equal to 4n ଦେଇଛେ। କାଣା ଦେଇଛେ ରେ ପିଲେ? 4n ଦେଇଛେ। ଆର୍ ବି ସେଟ୍ ଦେଇଛେ x such that x equal to 6n ଦେଇଛେ। ଯେନେ କି ଆମେ n ଟା z ରୁ ନେମା। କାଣା ନେମା? Z ଆମେ ଜାଣିଛୁ ପିଲେ, z ହଉଛେ ଇଣ୍ଟିଜର। Z ବୋଇଲେ କାଣା? ଇଣ୍ଟିଜର। 0 ବି ରହେସି, ପଜିଟିଭ ନମ୍ବର ମାନେ ବି ରହେସନ୍, ନେଗେଟିଭ ନମ୍ବର ମାନେ ବି ରହେସନ୍ ଇଣ୍ଟିଜର ରେ, ହଁ କି ନାଇଁ? ଓକେ, ତ ଏଟା ହଉଛେ ଇଣ୍ଟିଜର ସେଟ୍ ଆଏ। ତ ଆମେ ଏଥିରୁ n ର ଭ୍ୟାଲୁ ନେମା। ଆର୍ କେନ୍ଥିରେ ପକାମା? ହେ 4n ରେ ଆଉ 6n ରେ ପକେଇକିରି ଏ ସେଟ୍ ବି ସେଟ୍ କାଢ଼ମା। ତ ପିଲେ, 4n ରେ ପକାଲେ କାଣା ହେବା? 4n ରେ ପକ, 4n ରେ ଯେତେବେଲେ ଆମେ 0 ପକାମା, 0 ଆସବା ଏ ସେଟ୍ ରେ, ହଁ କି ନାଇଁ? 1 ପକାଲେ 4, 2 ପକାଲେ 4 ଦୁଣେ 8, 3 ପକାଲେ 4 ତିରି 12। ଠିକ୍ ସେନ୍ତା ନେଗେଟିଭ ବି ନେଇ ପାରମା, -1 ପକାଲେ -4, -2 ପକାଲେ -8। ଓକେ, ବର୍ତ୍ତମାନ ଆମର ଏ ସେଟ୍ ରେଡି ହେଇଗଲା। ବି ସେଟ୍ କାଣା? 6n ରେ ପକାଲେ ହେନ୍ତା 0 ହେବା, ତାପରେ 6 ଏକେ 6 ହେବା, 6 ଦୁଣେ 12, 6 ତିରି 18, ଇଆଡ଼େ ଯେ -6 -12 ହେବା। ଓକେ, ହେ ଫର୍ମୁଲାରେ n ର ଭ୍ୟାଲୁ 0, 1, 2, 3, -1, -2, -3 ଭ୍ୟାଲୁ ମାନେ ପକଉଛୁ। ତ ଦୁଇ ସେଟ୍ ବର୍ତ୍ତମାନ ହେଇଗଲା। ଦୁଇ ସେଟ୍ କେ ବର୍ତ୍ତମାନ ଏ ଇଣ୍ଟରସେକ୍ସନ ବି କର୍ମା। କାଁ କର୍ମା? ଦୁଇ ସେଟ୍ ର ଇଣ୍ଟରସେକ୍ସନ କାଢ଼ମା। ଇଣ୍ଟରସେକ୍ସନ ବୋଇଲେ ସମାନଟା ଦୁଇ ଜଣଙ୍କର ନେ କମନ କାଣା ଅଛେ? ଦେଖ ପିଲେ, କମନ ଦୁଇ ଜଣଙ୍କର ନେ 0 ଅଛେ, ତାରପରେ କାଣା ଅଛେ? ଆଉ କେନ୍ଟା କମନ ଅଛେ? 12 ଅଛେ। ଆଉ ଗୁଟେ କେନ୍ଟା କମନ ଅଛେ? 12 ଅଛେ। ଇଆଡ଼ୁ ବି ହେନ୍ତା କେନ୍ଟା କମନ ରହେବା? -12 କମନ ରହେବା। ସୋ 0 ହେବା, 12 ହେବା, 24 ହେବା, -12 ହେବା, ଏଟା ହେବା ଏ ଇଣ୍ଟରସେକ୍ସନ ବି ଦୁଇ ଜଣଙ୍କର ଯେନ୍ଟା ଅଛେ। ବୁଝି ହଉଛେ କି ନାଇଁ? ସୋ ଆନ୍ସର ହେଇଯିବା 12n। କାଣା ହେଇଯିବା? ଯେନେ 12n ଲେଖା ହେଇଛେ ସେଟା ହେଇଯିବା ଆନ୍ସର। ଆନ୍ସର ହେଇଯିବା ବି। 12n ଅଛେ ନା, 0, 12, -12, 24, -24 ବାହାରୁଛେ ନା, 12 ର ଗୁଣିତକ ବାହାରୁଛେ, 12n ବାହାରଲା। ଓକେ, ତାରପରେ କ୍ୱେଶ୍ଚିନ୍ ନମ୍ବର 2 କାଁ ବୋଲଛେ? X such that x is a prime number, x such that x is a prime number। Prime number କାଣା ରେ ପିଲେ? କିଏ କହେବ ମତେ ପ୍ରାଇମ୍ ନମ୍ବର କାଣା ଯେ? ପ୍ରାଇମ୍ ନମ୍ବର ବେଲେ ଯାର ଗୁଣନୀୟକ ଏକ ଆଉ ସେ ସଂଖ୍ୟା ହେଇଥିବା ଖାଲି, ଦୁଇଟାରୁ ଅଧିକା ନାଇଁ ହେଇଥିବା ଗୁଣନୀୟକ ଫ୍ୟାକ୍ଟର, ତାହାକେ ଆମେ ପ୍ରାଇମ୍ ନମ୍ବର ବୋଲି କହେମା। ତ କିଏ କିଏ ପ୍ରାଇମ୍ ନମ୍ବର? 2, 3, 5, 7, ଓକେ, 11, 13, ଏଟା ମାନେ ସବୁ ପ୍ରାଇମ୍ ନମ୍ବର ମାନେ। ଏମାନଙ୍କର ଖାଲି ଗୁଣନୀୟକ ଏକ ଆଉ ସେଇ ସଂଖ୍ୟା ନ, ଅଧିକା ନାଇଁ ନ। ଓକେ, ପ୍ରାଇମ୍ ନମ୍ବର ବୁଝିପାରିଲ? ତ ଇନେ x is a prime number ବୋଇଲେ ତାର ସେଟ୍ଟା ଲେଖିଲେ କାଣା ହେବା? ଏ ଇକ୍ୱାଲ୍ ଟୁ ଲେଖିଦେଲା ତଲେ 2, 3, 5, 7, 11, 13 ଡଟ୍ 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 ଦେଇକିରି। ତାପରେ ଦେଖ, ବି ସେଟ୍ କେ ଦେଖ, ବି ସେଟ୍ କାଣା? X such that x is a odd number। Odd number ନେମା ବୋଇଲେ ଇନେ କାଣା ଲେଖିଦେଲା ଦେଖ, ଅଡ୍ ନମ୍ବରରେ ଯେ 1, 3, 5, 7, 9, ଇଆଡ଼େ ମାଇନସ୍ ବି ନେଇଗଲା। ଆମେ ଜାଣିଛୁ ଇଭିନ୍ ଆଉ ଅଡ୍ରେ ପଜିଟିଭ୍ ନେଗେଟିଭ୍ ଦୁଇଟା ନେଇ ପାରମା। ଓକେ, କିନ୍ତୁ ପ୍ରାଇମ୍ ନମ୍ବରରେ ଖାଲି ପଜିଟିଭ୍ ନେମା। ପ୍ରାଇମ୍ ନମ୍ବରରେ କାଣା ନେସୁଁ? ପ୍ରାଇମ୍ ନମ୍ବର ସବୁବେଲେ ପଜିଟିଭ୍ ନମ୍ବର ମାନକୁ ନିଆ ହେସି, କିନ୍ତୁ ଇଭିନ୍ ଅଡ୍ରେ ପଜିଟିଭ୍ ନେଗେଟିଭ୍ ଦୁଇଟା ନେଇ ପାରମା ଆମେ। ଓକେ, ବୁଝି ହଉଛେ? ଦୁଇ ଜଣଙ୍କ ଭିତରେ କମନ୍ କେନ୍ଟା ଆସବା? ଇ ଦୁଇଟାକେ ଛାଡ଼ିଦେଲେ ବାକି ସବୁ ସମାନ ଅଛି। ଦେଖ, 3, 5, 7, 11, 13, ଏଇଟା ସବୁ ଅଡ୍ ନମ୍ବର ଭିତରେ ଯାଉଛି। ଦୁଇଟା ଖାଲି ଇଭିନ୍ ପ୍ରାଇମ୍ ଆଏ। ଦୁଇଟା କାଣା ଆଏ? ଖାଲି ଇଭିନ୍ ଆଉ ପ୍ରାଇମ୍ ଆଏ। ତ ଇନେ ଅଡ୍ ସେଟ୍ ଦୁଇ ଜଣଙ୍କର କମନ୍ ରହେବା, ଦୁଇକେ ଛାଡ଼ିଦେଲେ ବାକି ସବୁ ହେଇଯିବା ଏ ଇଣ୍ଟରସେକ୍ସନ୍ ବି, 3, 5, 7, 11, 13। ବୁଝି ହଉଛେ କି ନାଇଁ? ଏ ଇଣ୍ଟରସେକ୍ସନ୍ ବି କାଣା ହେବା? 3, 5, 7, 11, 13। ଏଇଟା ସବୁ ଅଡ୍ ନମ୍ବର ମାନେ। ଆମେ ଜାଣିଛୁ ଯେ ପ୍ରାଇମ୍ ନମ୍ବରରେ ଦୁଇଟା ଖାଲି ଇଭିନ୍ ଆଏ, ବାକି ସବୁ ପ୍ରାଇମ୍ ନମ୍ବର ଅଡ୍ ଆଏ। ବାକି ସବୁ ପ୍ରାଇମ୍ ନମ୍ବର କାଣା ଆଏ? ଅଡ୍ ଆଏ। ତ ଆନ୍ସର କାଣା ହେବା? ଅଲ୍ ପ୍ରାଇମ୍ ଏକ୍ସେପ୍ଟ 2। 2 କେ ଛାଡ଼ିଦେଲେ ବାକି ସବୁ ପ୍ରାଇମ୍ ନମ୍ବର ଆମର ଆନ୍ସରରେ ଆସିଯିବେ। କ୍ୱେଶ୍ଚିନ୍ ନମ୍ବର 3 କାଁ ବୋଲଛେ ଦେଖ ବୋଇଲେ, ଯୁଡ଼େ ସେଟ୍ ଦେଇଛେ। ଏ ସେଟ୍ ହେଲା ABCD, ବି ସେଟ୍ ହେଲା CDE। ତ କମନ୍ କାଣା ଅଛେ ରେ ପିଲେ? ଏ ଇଣ୍ଟରସେକ୍ସନ୍ ବି କାଢ଼ବାର୍ ଲାଗି କହିଛେ, କମନ୍ କାଣା ଅଛେ ଦୁଇଙ୍କ ଭିତରେ? CD common ଅଛେ, ଦେଖ CD, CD। Show ଏ ସେଟ୍ କେ ଲେଖିଦେଲା, ବି ସେଟ୍ କେ ଲେଖିଦେଲା, ଇଣ୍ଟରସେକ୍ସନ୍ ରେ CD ଆସଲା ଆନ୍ସର। ଭେନ୍ ଡାଇଗ୍ରାମ ବି କଟା ହେଇଛେ ଦେଖ। ଏ ସେଟ୍ ରେ ଦେଖ, ଏ ସେଟ୍ ର ଗୋଲ କେ ଦେଖ, ABCD ଲେଖା ହେଇଛେ, ବି ସେଟ୍ ର ଗୋଲ ରେ CDE ଲେଖା ହେଇଛେ। ଯେତେବେଳେ ଇଣ୍ଟରସେକ୍ସନ୍ କର୍ମା ତ କମନ୍ ଏଲିମେଣ୍ଟ କାଣା? C ଆଉ D ଇ ଜାଗାରେ ଅଛନ୍। ସୋ ଇଣ୍ଟରସେକ୍ସନ୍ ବି ହେଲା CD। ତାପରେ ନେକ୍ସଟ କ୍ୱେଶ୍ଚନ୍ କେ ଯିମା। ପିଲେ, ଡିସଜଏଣ୍ଟ ସେଟ୍ କାଣା? ପିଲେ, ଡିସଜଏଣ୍ଟ ସେଟ୍ସ ବେଲେ ହେଲା ଯୁଡ଼େ ସେଟ୍ ଅଣଛେଦି ଥିବେ। ଡିସଜଏଣ୍ଟ ର ଅର୍ଥ କାଣା ରେ? ଅଣଛେଦି। ଅଣଛେଦି ବେଲେ ସେ ଦୁହି ସେଟ୍ ଇଣ୍ଟରସେକ୍ଟ ନାଇଁ କରନ୍, ତାର ଅର୍ଥ ଦୁହି ସେଟ୍ ଅଲଗା ଅଲଗା ରହିବେ। ତାର ଅର୍ଥ ଦୁହି ସେଟ୍ ର ଏଲିମେଣ୍ଟ ମାନେ ଅଲଗା ଅଲଗା ଥିବା, ତାକର ଭିତରେ କୌଣସି କମନ୍ ଏଲିମେଣ୍ଟ ନାଇଁ ଥିବେ। Two sets A and B are disjoints if their intersection is empty. ଯଦି ତାଙ୍କର ଭିତରେ ଇଣ୍ଟରସେକ୍ସନ୍ କାଢ଼ିଲେ ଯଦି ଫାଇ ଆସଲା, କାଣା ଆସଲା? ଇଣ୍ଟରସେକ୍ସନ୍ ଟା ଫାଇ କେତେବେଳେ ଆସବା? ଯେତେବେଳେ ଦୁହି ସେଟ୍ ଭିତରେ କୌଣସି ଏଲିମେଣ୍ଟ ନାଇଁ ଥିବେ, ସେଟା ହଉଛି ଇଣ୍ଟରସେକ୍ସନ୍ ଫାଇ ଆଏବା। ତ ସେ ତମାଙ୍କୁ କହେମା ଡିସଜଏଣ୍ଟ ସେଟ୍ସ ବୋଲି କହେମା। ଭେନ୍ ଡାଇଗ୍ରାମ କଟା ହେଇଛେ ଦେଖ, ଏ ସେଟ୍ ଗୁଟେ ସର୍କିଲ କଟା ହେଇଛେ, ବି ସେଟ୍ ଗୁଟେ ସର୍କିଲ କଟା ହେଇଛେ। ଏମାନଙ୍କ ଭିତରେ କୌଣସି କମନ୍ ଏଲିମେଣ୍ଟ ନାଇଁ ନ। ଏ ଇଣ୍ଟରସେକ୍ସନ୍ ବି ନେ କାଣା ଅଛେ? ଫାଇ ଅଛେ। ଓକେ, ଏଇ ଦୁଇ ସେଟ୍ କେ ଆମେ କାଣା ବୋଲି କହେମା? ଡିସଜଏଣ୍ଟ ସେଟ୍ସ ବୋଲି କହେମା। ତାରପରେ ନେକ୍ସଟ ଏକ୍ସାମ୍ପଲ ପଢ଼ମା। ତାରପରେ କାଣା ପଢ଼ମା? ଏକ୍ସାମ୍ପଲ ପଢ଼ମା। ଏ ସେଟ୍ ଦେଲା 1 2, ବି ସେଟ୍ ଦେଲା 3 4। କେତେବେଳେ ଏମାନଙ୍କୁ ଡିସଜଏଣ୍ଟ ସେଟ୍ ବୋଲି କହେମା? ଦେଖ ପିଲେ, ଏମାନଙ୍କ ଭିତରେ କମନ୍ ଏଲିମେଣ୍ଟ ଅଛେ କାଣା? ନାଇଁ ନ। ତ ଏମାନଙ୍କ ଭିତରେ ଯେହେତୁ କମନ୍ ଏଲିମେଣ୍ଟ ନାଇଁ ନ, ତ ଏ ଇଣ୍ଟରସେକ୍ସନ୍ ବି କଲେ କାଣା ହେବା? ଫାଇ ହଉଛେ। ସୋ ଏମାନେ ଡିସଜଏଣ୍ଟ ସେଟ୍ସ। ଦେଖ, ଭେନ୍ ଡାଇଗ୍ରାମ ବି କଟା ହେଇଛେ, ଏ ସେଟ୍ ଅଲଗା, ବି ସେଟ୍ ଅଲଗା, କୌଣସି କମନ୍ ଏଲିମେଣ୍ଟ ନାଇଁ ନ। ଏ ଇଣ୍ଟରସେକ୍ସନ୍ ବି କାଢ଼ିଲେ ବି କୌଣସି କମନ୍ ଜିନିଷ ନାଇଁ ନ ଦୁଇ ଜଣଙ୍କ ଭିତରେ ଏଲିମେଣ୍ଟ। ସୋ କମନ୍ ଏଲିମେଣ୍ଟ ନାଇଁ ନ ବୋଇଲେ ଫାଇ ହେଲା। ଏକ୍ସାମ୍ପଲ ଆଉ ଗୁଟେ ଦେଇପାରମା ଆମେ, ଇଭିନ୍ ଆଉ ଅଡ୍ ନମ୍ବର। ମନେକର ଏ ସେଟ୍ ରେ ଇଭିନ୍ ନମ୍ବର ନେଇଗଲା, ବି ସେଟ୍ ରେ ଅଡ୍ ନମ୍ବର ନେଇଗଲା, ତାକର ଭିତରେ କୌଣସି କମନ୍ ଏଲିମେଣ୍ଟ ଅଛେ? ଇଭିନ୍ ଅଲଗା, ଅଡ୍ ଅଲଗା, ତ ଏ ଇଣ୍ଟରସେକ୍ସନ୍ ବି କଲେ କାଣା ହେବା? ଫାଇ ହେବା। ଓକେ, କୌଣସି କମନ୍ ଏଲିମେଣ୍ଟ ନାଇଁ ଥିଲେ ସେଟା ହଉଛେ ଡିସଜଏଣ୍ଟ ସେଟ୍ସ। ଆଉ ବି ଏନ୍ତା ଏକ୍ସାମ୍ପଲ ନେଇପାରମା ଆମେ, ଏ ସେଟ୍ ରେ ଆମେ ନେଇଯିମା ପ୍ରାଇମ୍ ନମ୍ବର, ବି ସେଟ୍ ରେ ନେଇଯିମା ଆମେ କମ୍ପୋଜାଇଟ୍ ନମ୍ବର। କାଣା ନେଇଯିମା? କମ୍ପୋଜାଇଟ୍ ନମ୍ବର ନେଇଯିମା। ତ ଦୁଇ ଜଣଙ୍କ ଭିତରେ ଇଣ୍ଟରସେକ୍ସନ୍ କଲେ କାଣା ହେବା? କମନ୍ ଏଲିମେଣ୍ଟ କାଣା ବାହାରବା? ଦୁଇଟା ତ ଅଲଗା ଅଲଗା ସେଟ୍ ହେ। ସୋ ଇନେ ବି ଇଣ୍ଟରସେକ୍ସନ୍ ବି କାଣା ହେଇଯିବା? ଫାଇ ହେଇଯିବା। ଏନ୍ତା ଏକ୍ସାମ୍ପଲ ମାନେ ଆମେ ନିଜେ ବି ନେଇପାରମା। ତାପରେ ଦେଖ, ଆଉ ଗୋଟେ କ୍ୱେଶ୍ଚନ୍ ହେଇଛେ, which pair of sets is disjoint? କେନ୍ ଦୁଇଟା ସେଟ୍ ଡିସଜଏଣ୍ଟ ହେ? ଆମେ ଜାଣିଛୁଁ ଯେ even odd disjoint set, prime composite disjoint set, ତାକର ଭିତରେ କୌଣସି କମନ୍ ଏଲିମେଣ୍ଟ ନାଇଁ ରହେ। ଦେଖ, ଇନେ ଦେଖ ପିଲେ, x such that x ଯେ ପ୍ରାଇମ୍ ନମ୍ବର ବେଲେ ପିଲେ, ପ୍ରାଇମ୍ ରେ କିଏ କିଏ ଯାଏସନ୍? ପ୍ରାଇମ୍ ରେ ଯାଏସନ୍ 2, 3, 5, 7, 11, 13, ଏଇଟା ସବୁ ପ୍ରାଇମ୍ ନମ୍ବର ମାନେ, ଏମାନଙ୍କର ଗୁଣନୀୟକ ଦୁଇଟା ନ ଖାଲି। ଓକେ, ଅଡ୍ ରେ କିଏ କିଏ ଯିବେ? ଅଡ୍ ବେଲେ କାଣା? ଯେନ୍ଟା ଦୁଇରେ ନାଇଁ ଛିଡ଼େ। ଫର ଏକ୍ସାମ୍ପଲ 1, 3, 5, 7, ଏଇଟା ସବୁ କାଣା? ଏଇଟା ମାନେ ସବୁ ଅଡ୍ ନମ୍ବର ହେ। ତ ଏନେ ଦେଖ, ଇ ଦୁଇ ଜଣଙ୍କ ଭିତରେ ଯେତେବେଳେ ଇଣ୍ଟରସେକ୍ସନ୍ କାଢ଼ମା, ଇଣ୍ଟରସେକ୍ସନ୍ ରେ କାଣା କମନ୍ ଏଲିମେଣ୍ଟ ତ ଅଛେ, ରହୁଛେ ନାଇଁ ନା? 2 କେ ଛାଡ଼ିଦେଲେ ଦୁଇ ସେଟ୍ ଭିତରେ କମନ୍ ଏଲିମେଣ୍ଟ ରହୁଛେ ନା? ସବୁ ଅଡ୍ ନମ୍ବର ମାନେ କମନ୍ ଏଲିମେଣ୍ଟ ଯାଉଛନ୍। ସୋ ଇନେ ଇଣ୍ଟରସେକ୍ସନ୍ ଟା ତ ଫାଇ ନାଇଁ ବାହାରଲା ନା? ସୋ ଏଇଟା ଡିସଜଏଣ୍ଟ ସେଟ୍ ହେବା? ନାଇଁ ହୁଏ, ଏଇଟା ନାଇଁ ହେଇପାରେ। ଡିସଜଏଣ୍ଟ ସେଟ୍ ବେଲେ କମନ୍ ଏଲିମେଣ୍ଟ ତାକର ଭିତରେ ନାଇଁ ଥିବାର କଥା, ସେଟା ହଉଛି ଡିସଜଏଣ୍ଟ, ନୋ କମନ୍ ଏଲିମେଣ୍ଟସ୍। ଇନେ ତ କମନ୍ ଏଲିମେଣ୍ଟ ବାହାରି ପଡ଼ବା ଦୁଇ ସେଟ୍ ଭିତରେ। ତାପରେ ଅପସନ୍ ବି କାଣା? x such that x is a rational number. ଦେଖ, x ଭିତରେ କାଣା ରେସନାଲ ନମ୍ବର ରେ ଯାଉଛି। ଇନେ ଯେ x is irrational number. ଦେଖ ପିଲେ, x ଟା ରେସନାଲ ନମ୍ବର ହେ, ଆର୍ ଯେ ଇନର ଇ ସେଟ୍ ରେ ଯେ x ଟା ଇରେସନାଲ ନମ୍ବର ହେ। ତ ଦୁଇ ଜଣଙ୍କ ଭିତରେ କୌଣସି କମନ୍ ଏଲିମେଣ୍ଟ ନାଇଁ ଥା, ଯେନ୍ତା କି ଇଭିନ୍ ଆଉ ଅଡ୍ ଭିତରେ ନାଇଁ ଥା, ପ୍ରାଇମ୍ କମ୍ପୋଜାଇଟ୍ ଭିତରେ ନାଇଁ ଥା। ସୋ ଦୁଇ ଜଣଙ୍କର ଯେତେବେଳେ ଆମେ ଇଣ୍ଟରସେକ୍ସନ୍ ବି କାଢ଼ିଦେମା, ତ ଏଇଟା ଗୁଟେ ଅଲଗା ସେଟ୍, ଏଇଟା ଗୁଟେ ଅଲଗା ସେଟ୍। ତ ଦୁଇ ଜଣଙ୍କର ଭିତରେ ଇଣ୍ଟରସେକ୍ସନ୍ କାଢ଼ିଲେ ଏ ଇଣ୍ଟରସେକ୍ସନ୍ ବି ଫାଇ ସେଟ୍ ହେବା। ସୋ ଏଇଟା ହଉଛି no common element, so disjoint set କେନ୍ଟା ହେବା? ଅପସନ୍ ନମ୍ବର ବି ହେଇଯିବା ଡିସଜଏଣ୍ଟ ସେଟ୍ସ। ବୁଝିଲା କି ନି? ଅପସନ୍ ସି କାଣା? x greater than 0 ବୋଲଛେ ନି ଯେ x greater than equal to 0 ବୋଲଛେ। ତ ଯେତେବେଳେ ଆମେ ଇଣ୍ଟରସେକ୍ସନ୍ କର୍ମା, ଇନେ କମନ୍ ଏଲିମେଣ୍ଟସ୍ କାଣା ଆସବା? କମନ୍ ଏଲିମେଣ୍ଟ ଦୁଇ ଜଣଙ୍କର ସମାନଟା କେନ୍ଟା ଅଛି? ଗ୍ରେଟର ଦେନ୍ 0 କଣ୍ଡିସନଟା ଦୁହି ନେ ଅଛେ। ଦେଖ, ଦୁହି ନେ ଗ୍ରେଟର ଦେନ୍ କଣ୍ଡିସନ 0 ଅଛେ କି ନି? ବେଲେ 1, 2, 3, 4, 5, 1 ରୁ ଆଗକେ ତାର ତ ଦୁଇ ଜଣଙ୍କର କମନ୍ ଏଲିମେଣ୍ଟ ବାହାରବା, ଫାଇ ନାଇଁ ବାହାରେ। ସୋ ଏଇଟା ବି ଡିସଜଏଣ୍ଟ ସେଟ୍ସ ନାଇଁ ହେଇପାରେ। ତାପରେ କାଣା ଆଉ ଗୁଟେ ସେଟ୍ ଦେଲା 1, 2, 3, 3, 4, 5, ଏମାନଙ୍କର ଭିତରେ ବି କମନ୍ ଏଲିମେଣ୍ଟସ୍ ଅଛି କେତେ? ତିନଟା ହଉଛି କମନ୍ ଏଲିମେଣ୍ଟସ୍। ସୋ ଇଣ୍ଟରସେକ୍ସନ୍ ବି ଯଦି ଫାଇ ହେଲା, ତାରପରେ ଯାଇକି ଡିସଜଏଣ୍ଟ ହେଇପାରସି। ତ ଏନେ ଇଣ୍ଟରସେକ୍ସନ୍ ବି ଟା କାଣା ହେଇଯାଉଛି? ତିନ୍ ହେଇଯାଉଛି ନା, କମନ୍ ଏଲିମେଣ୍ଟ ତିନ୍ ହେଇଯାଉଛି। ସୋ ଏଇଟା ଡିସଜଏଣ୍ଟ ସେଟ୍ ନାଇଁ ହେଇପାରେ। ତ ବୁଝି ହେଲା ପିଲେ? ୟୁନିୟନ ବୋଇଲେ କାଁ କଲା? ଏ ୟୁନିୟନ ବି ଯେତେବେଳେ କାଢ଼ମା, ଏ ର ବି ଉପାଦାନ କେ ଲେଖଲା, ବି ର ବି ଉପାଦାନ କେ ଲେଖଲା, ଦୁଇ ଜଣଙ୍କର କମନ୍ ଏଲିମେଣ୍ଟ କେ ବି ଥରେ ଲେଖଲା। ଏ ଇଣ୍ଟରସେକ୍ସନ୍ ବି ଯେତେବେଳେ ପଢ଼ଲା, ସେନେ କାଁ କଲା? ଏ ସେଟ୍ ର ଆଉ ବି ସେଟ୍ ର ଦୁଇ ଜଣଙ୍କର ଭିତରେ କମନ୍ ଏଲିମେଣ୍ଟ ଦୁହି ସେଟ୍ ରେ କେନ୍ଟା ହଉଛେ ସମାନ ଜିନିଷଟା, ସେଟାକେ ନ ଖାଲି ଲେଖଲା, ସେଟା ହଉଛେ ଏ ଇଣ୍ଟରସେକ୍ସନ୍ ବି। ଆଉ ଗୁଟେ କାଣା ପଢ଼ଲା? ଡିସଜଏଣ୍ଟ ବୋଇଲେ କାଣା? ଯୁଡ଼େ ସେଟ୍ କୌଣସି କମନ୍ ଏଲିମେଣ୍ଟ ନାଇଁ ଥିବେ, ତାହାକେ ଆମେ ଡିସଜଏଣ୍ଟ ବୋଲି କହମା। ତାକର ଯଦି ଇଣ୍ଟରସେକ୍ସନ୍ ବି କାଢ଼ମା, ଫାଇ ଆସବା, କୌଣସି ସେଟ୍ ତାକର ଭିତରେ ତ କମନ୍ ଏଲିମେଣ୍ଟ ନାଇଁ ଥାଏ ନା। ଓକେ, ତ ପିଲେ, ଇଟା ଥିଲା ଆଜି ଆମେ A union B, A intersection B ଆଉ ଦୁଇଟା ଡିସଜଏଣ୍ଟ ସେଟ୍ସର ଇଣ୍ଟରସେକ୍ସନ୍ କାଢ଼ଲା, ଡିଟେଲ ଡିସ୍କସନ୍ କଲା। ଓକେ, ଯଦି ଆପଣ ପହଲା କରି ଆମର ଚ୍ୟାନେଲକେ ଭିଜିଟ୍ କରୁଥିବେ, ତେବେ ନିଶ୍ଚିତ ରୂପେ ଭିଡ଼ିଓକେ ଲାଇକ୍ କରବେ, ସାଙ୍ଗମାନଙ୍କ ସହିତ ସେୟାର କରବେ ଆଉ ଆମର ଚ୍ୟାନେଲକେ ସବସ୍କ୍ରାଇବ୍ ମଧ୍ୟ କରବେ, ତ ଦ୍ୱାରା କି ଏନ୍ତା ଏଜୁକେସନାଲ ଭିଡ଼ିଓ ଗୁଡ଼ାକ ପୁରା ବେସିକ୍ରୁ ଆପଣମାନେ ପଢ଼ିପାରିବେ, ଦେଖିପାରିବେ। ଓକେ, ତ ଦେଖାମା ନେକ୍ସଟ ଭିଡ଼ିଓରେ ପିଲେ। ଜୟ ଜଗନ୍ନାଥ ପିଲାମାନେ।